ଦିଆକେ ବଲସନ୍ ଦିଆ ବାବୁ, ଅଦିଆକେ ବଲସନ୍ ଟାଇଟ୍ ଦିଆ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି କହ ଗୋ ଦୂତୀ, କେଉଁ ଦିନ ହୋଇଲୁ ରଜବତୀ? ଆଗୋ ବନ୍ଧ୍ୟା ହୋଇଥିଲି ସତ୍ୟ ତ୍ରେତୟା। ଡାକଲୋ ଆର୍ ଯାହା ପାଇଲେ ତାହା କହବ ଯେ ମୁଇଁ ସହେମି ବୋଲୁଛ କେଁ? ହଁ, ହଁ। ଇ ସଭାତି ମୁଇଁ ତମକେ କାଣେ ହେଇନି, କାଣେ ନାଇଁ, ସବୁ ନାଇଁ ଗୋ। ନାଇଁ, ନାଇଁ, ହେଇପାରିବ। ତମରଟା ଶ୍ରୀମୁଖ ଆର୍ ମୋରଟା ଥୁତମା। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା, ମୁଁ ତ ପଇଡ଼ ପାଣି। ଆଗୋ ଶ୍ରୀକୃଷ୍ଣ ବୋଇଲେ କହ ଗୋ ଦୂତୀ, କେଉଁ ଦିନ ହୋଇଲୁ ରଜବତୀ? ଆଗୋ ବନ୍ଧ୍ୟା ହୋଇଥିଲୁ ସତ୍ୟ ତ୍ରେତୟା। ରାବଣ କିମ୍ପା ଅନ୍ୟାୟ ନ କଲା ଗୋ, ନେଲା ତୋତେ ଇନ୍ଦ୍ରପୁରୁ। ସେ ସମୟେ ରଜବତୀ ନ ହୋଇଲ। ସତ୍ୟ ଆଉ ତ୍ରେତୟାରେ ରଜବତୀ ନାଇଁ ହେବା ସଖା। ଇ ଦ୍ୱାପର ଯୁଗରେ ହେଲ ଦୂତୀକେ ଗୋ, ବୁଝାଇ ମତେ ନ ଦେଲ। ଆଗୋ କେଉଁ ମାସ କେଉଁ ନକ୍ଷତ୍ର ଥିଲା, ରଜବତୀ ହୋଇ ମିଳନ ହେଲା। କୃଷ୍ଣ ଔରସରୁ କେତୋଟି ସୁତ, ତୋ ଗର୍ଭରୁ ଦୂତୀ ହୋଇଲେ ଜାତ ଗୋ, ନାମ ତାଙ୍କ କହିଦେବ। ବୋଲେ ବିବିସର ଡଙ୍ଗର ପଡ଼ାର, ଇ ପୁରାଣ ପ୍ରମାଣ ଦେବ ଦୂତୀକେ ଗୋ, ନହିଲେ ବାହୁଡ଼ି ଦୂତୀ ଗୋ, ତୁମର ରଜବତୀର କଥା ଟିକେ କୁହ ଗୋ ଧନ। ହଁ, ହଁ, ତୁମର ରଜବତୀର କଥା କହ। ମା, ଏ ରଜବତୀର କଥା ଜାନଲେ ତୁମେ କାଏଁ କରବ ଯେ? କେ ଜାନେ, ତମେ ବି ବତୀ ହେବ। ରଜବତୀର କଥା ଜାନଲେ କାଣା କରମି? ହଏ। ମତେ ଯେ କେନ ସାପ ଜନ୍ମ ହେଲା, କେନ୍ କେ ଆସଲା, କେତେବେଲେ ଢାକଲା, ତମେ ତମ୍ବା ଖପରା ବନେଇଥିଲେ ଯେ କେନ୍ ବନେଇଥିଲା, କାଏଁ ବାହାରିଥିଲା, କେତେ କେଜି ଥିଲା? ଆଗୋ, ପିଲା ରଜବତୀର କଥା ଜାନଲେ ବାସି ବାସି ତିଆସି, ଆରୁ ତମେ କହେଲେ ବନେ ବନେ, ମୁଇଁ କହେଲେ ଚିଆସି, ନାଇଁ କେଁ? ଆର୍ 250, 500, ଆର୍ ତମେ କହେଲେ ବନେ ବନେ, ଆମେ କହେଲେ 500। ବେଲେ ଇ କଥା କହେବାର୍ କେ ପଡ଼ବା। ହଁ, ହଁ। ଇ କଥା କହେଲେ ତୁମେ ଆର୍ ମତେ ଛାଡ଼ିଦେବ ତ ନା ଦେଖ। ଘର ତକ୍ ନି ଦେବ ତମର ମୋଟର ସାଇକେଲ ଟି। ଇ କଥା କହେବାର୍ ପଡ଼ବା ଗୋ ଧନ, ଜଲଦି ଟିକେ କହ। ହେଲେ ମତେ ନି ଛାଡ଼ବ। ଏ ମା, ପିଲା ସେମାନେ ଯିବୁ, ଜୁସା। କାଣା ଗୋ? ଗାଡ଼ି ମୋଟର ଚଲେଇ ନି ଜାନେ। ଛି ଗୋ। ବୁଲେଟ ଗାଡ଼ି ଚଲେଇ କରି। ନାଇଁ ବୁଆ, ଥର ଗୋଟେ ମକେ ମରା ଦେଇଥିଲା ନା। ଆଗୋ ବାବୁ। ହଁ, ହଁ। ଆଗୋ ଶୁଣ କଲା କାହ୍ନୁ ଦେଇଣ ମନ, ରଜବତୀ ହେଲି ମାଘ ମାସେଣ। ଆଗୋ ଶୁଣ କଲା କାହ୍ନୁ ଦେଇଣ ମନ, ରଜବତୀ ହେଲି ମାଘ ମାସେଣ। ଶୁକ୍ଳ ବୁଧବାର କାର୍ତ୍ତିକ ମାସେ, ଦୁଇ ପୁତ୍ର ଜନ୍ମ ତୁମ୍ଭ ଔରସେ ଗୋ, ଉଦ୍ଧବ ଯେ ଖଲ୍ୟକାର। ପିଲା କାଁ କାଣା ପଚରିଥିଲେ ଯେ ଟିକେ ଭୁଲି ଗନି, ଆର୍ ଥରେ ଭଲ କରି ଟିକେ କହ ତ। ବୋଇଲେ ପହେଲା ତମକୁ ହେଟା ନାଇଁ ପଚରାହି ଗୋ ଧନ। ରଜବତୀ ପହେଲା କହ। ପହେଲା ରଜବତୀ କେନ୍ ଦ୍ୱାପର ଯୁଗରେ ହେତ ହେଲ? ସତ୍ୟ ଆଉ ତ୍ରେତୟାରେ ରଜବତୀ ନାଇଁ ସଖା। ସୁବର୍ଣ୍ଣ ମୂର୍ତ୍ତି ଗୁଟେ କେବେ ରଜବତୀ ହେବେ କେଁ? ନାଇଁ। ନାଇଁ ହି। ସତ୍ୟ ଯୁଗେ ମଧ୍ୟ ନାଇଁ ହି। ହେଲେ ଦ୍ୱାପର ଯୁଗେ କେନ୍ତା କରି ରଜବତୀ ହେଇଥିଲ ଯେ କହ। ଦ୍ୱାପର ଯୁଗେ କେନ୍ତା ରଜବତୀ ହେଇଥିଲି? ହଁ, ହଁ। ଆଗୋ ଶୁଣ କଲା କାହ୍ନୁ ଦେଇଣ ମନ, ରଜବତୀ ହେଲି ମାଘ ମାସେଣ। ଶୁକ୍ଲ ସପ୍ତମୀ ଚିତ୍ରା ନକ୍ଷତ୍ରେଣ। ଶୁକ୍ଲ ସପ୍ତମୀ ଚିତ୍ରା ନକ୍ଷତ୍ର ଲାଗିଥିଲା। ଆଚ୍ଛା, ଆଚ୍ଛା। ଆଗୋ ଶୁକ୍ଲ ସପ୍ତମୀ ଚିତ୍ରା ନକ୍ଷତ୍ରେଣ, ଗଙ୍ଗା ଜଲେ ମୁହିଁ କଲି ସ୍ନାନ ଗୋ, ସଙ୍ଗେ ତୁଙ୍ଗ ବିଦ୍ୟା ଘେନି। ହଁ। ଯେତେବେଲେ ମୁଇଁ ରଜବତୀ ହେନି, ମୋର୍ ସାଙ୍ଗେ ତୁଙ୍ଗ ବିଦ୍ୟା ସଖୀ ଯାଇଥିଲେ। ହଁ। ଗଙ୍ଗା ଜଲେ ସ୍ନାନ କରିକରି ମୋର୍ ଅଙ୍ଗକେ ଶୁଦ୍ଧ କରିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବାବୁ, ଆଗୋ ସଙ୍ଗେ ତୁଙ୍ଗ ବିଦ୍ୟା ଘେନି, ଆଗୋ କୁକୁମ୍ବ ହଲଦୀ ବାବୁ ଗୋ ସଙ୍ଗରେ ନେଇଣ। ଇ କୁଙ୍କୁମ ଆର୍ ହଲଦୀ ବି ନେଇଥିଲ? କୁକୁମ୍ବ ହଲଦୀକେ ନେଇକରି ମୋର୍ ଅଙ୍ଗେ ଲେପନ କରିକରି, ଆଚ୍ଛା। 10 ବୁଡ ପାଏନ୍ ଗାଧି କରି ମୋର୍ ଅଙ୍ଗକେ ଶୁଦ୍ଧ କରି। ସଙ୍ଗରେ ନେଇଣ। ହଏ ଗୋ। ଆଗୋ କୁକୁମ୍ବ ହଲଦୀ ଗୋ, ବାବୁ ଗୋ ସଙ୍ଗରେ ନେଇଣ। ସ୍ନାନ କରିଥିଲୁ ବେନି ଗୋ ମୋହନ, ବୁଝ ଦେଇ କରି ମନ ଗୋ। ଆଗୋ ବାବୁ, ହଁ, ହଁ। ଯେତେବେଲେ ମୁଇଁ ରଜବତୀ ହେନି, ହଁ, ହଁ। ଗଧା ବୁଡ଼ା କନି ଘରକେ ଫିରନୁ। ହଁ, ହଁ। ତୁଙ୍ଗ ବିଦ୍ୟା ସଖୀ ସାଙ୍ଗେ ଆଇନୁ ଘରକେ। ବୋଲେ ମୋର୍ ବିଦ୍ୟାକେ ଘେନି। ତାରପରେ ଯେତେବେଲେ ମୁଇଁ ତମକୁ ସୋର କନି ଗୋ। ହଁ, ହଁ। ତମେ ପାଏତି ବେଲେ ପିଲାକେ ହେତା ଆର୍ ମୁଇଁ ହେତି ବୋଲି ଯେତେବେଲେ ମନେ ଭାବନି। କାଁ ହେଲା ଜାନିଛ ଗୋ ବାବୁ? ହଁ, ହଁ। ଆଗୋ ମହା ନିତ୍ୟ କୁଞ୍ଜେ ସେବିଲି ମୁହିଁ, ମୋ ସଙ୍ଗେ ଶୃଙ୍ଗାର କଲ କହ୍ନେଇ। କହ୍ନେଇ। ଆଗୋ ଶୁକ୍ଲ ବୁଧବାର କାର୍ତ୍ତିକ ମାସେ। ମାସେ। ଦୁଇ ପୁତ୍ର ଜନ୍ମ ତୁମ୍ଭ ଔରସେ, ଗୋ ଉଦ୍ଧବ ଯେ ଖଲ୍ୟକାର। ହଁ, ହଁ। ଆଗୋ ପାଣ୍ଡବଙ୍କର ପ୍ରାଣ ବାବୁ ଗୋ ରକ୍ଷାର ନିମନ୍ତେ। କାଁ ବୋଇଲ, କାଁ ବୋଇଲ? ଯେତେବେଲେ ମହାଭାରତ ଯୁଦ୍ଧ ହେଇଥିଲା, ଉଦ୍ଧବ ଖଲ୍ୟକାର ବୋଇଲେ କାଇଁ କିଏ ଜାନିଛନ୍ ସଖା? ଉଦ୍ଧବ ପାଣ୍ଡବ ମାନଙ୍କର ରକ୍ଷା କରିଥିଲେ। ଆଗୋ ଉଦ୍ଧବ ଆର୍ ଖଲ୍ୟକାର, ମୁଇଁ ସତେ ମୋର ଆଖି କାନ ଫୁଟି ଯିବା ଗୋ ମା। ତୁମର ଆଡୁ ମୁଇଁ ଦୁଇଟା ପୁଅ ପାଇଛେଁ। ମୋର ଆଡୁ? ନାଇଁ, ନାଇଁ, ଏଟା ମିଛ କଥା। ମିଛ କଥା। ହେଲେ ବୋଲେ ଥିଲେ ଜାନବେ କାଏଁ? ହେଲେ ବୋଲେ ସାକ୍ଷୀ ଦେସ। ହେନ୍ତା ହେଲେ ହେଇଥିବା ଗୋ। ହେଇଥିବା। ଇହାଦେ ସୋର କରୁଛନ୍ ଦେଖୁଛ। ହଁ, କରୁଛେ ତ। ଆଗୋ ବାବୁ, ଉଦ୍ଧବ ଆର୍ ଖଲ୍ୟକାର ଦୁଇଟା ପୁଅ ପାଇନି। ହଁ। ତୁମର ଔରସରୁ ପାଇନି। ହଁ, ହଁ। ଯେ କାଇଁ ହେଇଥିଲା, ମହାଭାରତ ଯୁଦ୍ଧରେ ସେମାନେ କିଛି କାର୍ଯ୍ୟରେ ଲାଗିଥିଲେ। କେ କାମ କରୁଥିଲେ? କେନ୍ ସମୟରେ ଲାଗିଥିଲେ? ଯେତେବେଲେ ଯତି ଗୃହରେ। ଯତି ଗୃହରେ ଯେତେବେଲେ ପଞ୍ଚୁ ପାଣ୍ଡବକେ ବନ୍ଦ କରି ଦେଇଥିଲେ। ହଁ, ହଁ। ଦୁର୍ଯ୍ୟୋଧନ। ଆଉ ମାରବା ଲାଗି ଚେଷ୍ଟା ମାରବା ଲାଗି ଚେଷ୍ଟା କରିଥିଲେ। ହଁ, ହଁ। ଖଲ୍ୟକାର ସେ ଜାଗାନେ ସେ ମୂଷା ଗୁଡ଼ା ଯେନ୍ତା କୁଲସନ୍, ହଁ, ହଁ। ଖାଲ, ସୁରୁଙ୍ଗ, ସୁରୁଙ୍ଗ ଯେନ୍ତା ଫୁଙ୍ଗି ମୂଷା ମାନେ କରସନ୍, ହେନ୍ତା ସୁରୁଙ୍ଗ ଫୁଙ୍ଗି କରି ସେ ରାସ୍ତା ବନେଇଥିଲେ ଖଲ୍ୟକାର ଯେ ସେ ପଞ୍ଚୁ ପାଣ୍ଡବ ଉଦ୍ଧାର ହେଇଥିଲେ। ଉଦ୍ଧାର ହେଇଥିଲେ, ମାନେ ପଞ୍ଚୁ ପାଣ୍ଡବଙ୍କର ସେବା କରିଥିଲେ ତୁମର ପୁଅ ମାନେ। ଧନ୍ୟ, ଧନ୍ୟ ଗୋ ଦୂତୀ। ଏ ମାଗୋ, ପିଲା ଇହାଦେ ଟିକେ ଟିକେ ଲାଇନ୍ କେ ଆଉଛନ୍ ଗୋ। ଆଗୋ ବାବୁ, ଏ ଗୋ ପାଣ୍ଡବଙ୍କର ପ୍ରାଣ ବାବୁ ଗୋ ରକ୍ଷାର ନିମନ୍ତେ। ହଁ, ହଁ। ଡିମ୍ବର ଖୁଲେ ମୋର ପୁତ୍ର ଖଲ୍ୟକାର ଗୋ। ତୁମର ପାଣ୍ଡବ ହେଲେ ଉଦ୍ଧାର ଗୋ। ଆଗୋ ବାବୁ। ହଁ, ହଁ। ଆଗୋ ଚାରି ଖଣ୍ଡ ଶାସ୍ତ୍ର ଏକତ୍ର କରି ଏ ପ୍ରଶ୍ନ ଉତ୍ତର ଅଛି ତିଆରି। ହଁ, ହଁ। ଆଗୋ ଯଦି ତୁମ ମନେ ବିଶ୍ୱାସ ନାହିଁ, ନାହିଁ। ଜ୍ଞାନ ସଞ୍ଚୟନ ଦେଖିବ ଯାଇ ଗୋ ପୁଣି ଗୁପ୍ତ ଭାଗବତ। ଗୁପ୍ତ ଭାଗବତ। ଆଗୋ ଆବର ରହିଛି ବାବୁ ଗୋ ଗଣେଶ ପୁରାଣେ। 93 ପୃଷ୍ଠା ସପ୍ତ ନନ୍ଦ ସୁତ ଗୋ ଲେଖେ ବିବିସର ଗୀତ। ଆଗୋ ବାବୁ। ହଁ, ହଁ। ମା ହେଲା ବେଲେ ଚାଲ, ମୋର ଦୁଇଟା ଛୁଆକେ ଶୁଏଇ ଦେଇଛେ, ମତେ ଖାଇ ଛାଡ଼ି ଦିଅ ଗୋ ଆର। ପ୍ରଶ୍ନ ଗୁଟେ ଲେଖିଛନ୍ ସଖା। କାଏଁ ବୋଲି? ସୂର୍ପନଖା ନାକ୍ କାହିଁକି ଲକ୍ଷ୍ମଣ କାଟିଥିଲେ? କାନ୍‌କେ ବି ତ କାଟିଥିଲେ, ଥୁତମାକେ ବି ତ କାଟିଥିଲେ, ନାକ୍। ତ ଆମର୍ କର୍ତ୍ତା ଆଜ୍ଞା ତ ପ୍ରଶ୍ନ ଉତ୍ତର କହେବା ଲାଗି ମନା କରିଛନ୍ ସଖା। ହଁ। ହେନ୍ତା ବି ଧାନ ଘର ଦୁସରା ଟାଇମ୍ ହେଲା, ଟାଇମ୍ ଏକା ହେଇଗଲାନ ଦୁସରା। ହଁ। 4:30 ହେସିନ। ଯ ସଜନୀ ମୋର୍ ମାଇ ଜ୍ଞାନ ଦେବ ଯ। ମାଗୋ, ମୁଇଁ ହେଇଥିଲେ ଫଟ୍ କରି କହିଦେଇଥିଲି। ହେ ଲକ୍ଷ୍ମଣ ରାମ ଭଗବାନ ମାନେ ମଦ ପିଉଥିଲେ ହେ ଯୁଗେ ନାଇଁ ଗୋ? ହଁ। ହେଟା ମଦର ଚାଖନା କରମୁ ବୋଇଲେ କିଛି ନି ପାଇଲେ, ଜଙ୍ଗଲ ଭିତରେ କାଣା ପାବେ? ନାକ୍ କେ କାଏଁଥିର୍ ଲାଗି କାଟିଥିଲେ? ସେ ନାକ୍ କେ କାଟିକରି କେନେ ଫିକିଥିଲେ? କେନ୍ ଠାନୁ ସେ ନାକରୁ କାଣା ଜନ୍ମ ହେଲା? କେନ୍ତା ଭାବରେ ସମସ୍ତେ ଧରା ପୃଷ୍ଠରେ ଯେତେ ଜୀବ ଅଛନ୍ ସମସ୍ତେ ଦେଖି ପାରସନ୍ ସେ ଜିନିଷ୍ କେ। ସତ୍ କଥା ଗୋ। ହଁ, ହଁ। ସଖା, ସେମାନେ ଯଦି ଆମକେ ଚିହ୍ନି ନି ପାରୁଛନ୍, ଆମେ କେନ୍ତା କରି ଚିହ୍ନମା ସଖା? ହଁ। ଆଗ ବଳବନ୍ତ ଠାରେ ବଳବନ୍ତ ସିହ୍ନା ପ୍ରକାଶ ସେହି ଯୁଦ୍ଧ କର୍ମ। ଆଗ ବଳହୀନ ଠାରେ ବଳ ଦେଖାଇବା ନୁହେଁ କ୍ଷତ୍ରିଙ୍କ ଧର୍ମ। ଗୁଟେ ଜୁଆନ ପିଲା ସାଙ୍ଗେ ବୁଢ଼ା ଲୋକ ଗୁଟକେ ମାର୍ ଲଗାବ। ହଁ। ଗୁଟେ ଧାଙ୍ଗରି ଲୋକର ସାଙ୍ଗେ ବୁଢ଼ୀ ଗୁଟକେ ମାର୍ ଲଗାବ। ଇଟା ଗୁଟେ ଯୁଦ୍ଧର ନିୟମ ହେଲା ସଖା? ନାଇଁ, ନାଇଁ। ଯୋଦ୍ଧାକୁ ଯୋଦ୍ଧା ଯେଣେ ପଡ଼ି ତା ଯୋଦ୍ଧାପଣ ଯାଏ ଛାଡ଼ି। ଛାଡ଼ି। ବୁଢ଼ୀ ଲୋକର ତ ହାଡ଼େ ବଲ୍ ନି ଗୋ। ହଁ। ମୋର୍ ସାଙ୍ଗେ ଲାଗି ଦେଖ, ଆର ଛୁଆ କେତେ ଦେମି ଦେଖ। ଦେଖ ତା। ଚେପେଇ ଦେମି ଉପରେ ଯେ ପେଁ ପେଁ କରବୁ, ସୋର୍ ନି ପାବାର। ହଁ। କହେମା ସଖା? କହିଦେ, କହିଦେ। ଆଗୋ କେଉଁ ଦୂତୀ ନାମ କହ ବୁଝାଇ, ସତ୍ୟ ତ୍ରେତୟାକୁ ଦେବୁ ମିଶାଇ। ପିତା ମାତାଙ୍କ ନାମ ଲାଗିଥିବ, ଇ ଦ୍ୱାପର କଲିର ଭାବାର୍ଥ ଦେବ ଗୋ ଶୁଣିବେ ସଭାର ଜନ। ଆଗ ବିବିସର ବୋଲେ ଉତ୍ତର ନ ଦେଲେ, ଆଗ ବିବିସର ବୋଲେ ଉତ୍ତର ନ ଦେଲେ, ଇ ପଲାଇ ଯିବୁ ବାହନ ଦୂତୀକେ ଲୋ, କହ ଚାରି ଯୁଗ ଜନ୍ମ। ସତ୍ୟ ଯୁଗେ କାଣା ଥିଲ? ତ୍ରେତୟାରେ କାଣା ହେଲ? ସତ୍ୟ ଯୁଗେ ବଳଦ ଥିଲ। ହଁ। ତ୍ରେତୟା ଯୁଗେ କାଣା ହେଲି? ଘୋଡ଼ା ହେଇଥିଲ। ଘୋଡ଼ା। ଲାଷ୍ଟ ନେ କଲି ଯୁଗେ କୁକୁରା ହେଇଛନ୍। ବଏଲର। ବଏଲର ହେଇଛେ। ବୁଲୁଛେ। ବଏଲର। ଆଉ ତ୍ରେତୟାରେ କାଣା ହେଲ? ପୁଣି ଦ୍ୱାପର ଯୁଗରେ କାଣା ହେଲ? ଆଉ କଲି ଯୁଗରେ କାଣା ହେଇଛ? ତୁମର ଚାରି ଯୁଗର କଥା ଟିକେ କହ। ମାମୁଁ ଗୋ, ସେଥିର୍ ଲାଗି ଚାଣକ୍ୟ କବି ପଦଟେ ଲେଖିଛନ୍, ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା, ବେଶ୍ୟାନାଞ୍ଚ କୁତୋ ସ୍ନେହ, ସତ୍ୟାଞ୍ଚ କାମିନଃ। ତସ୍କର ମାନେ ଗୁଟେ ଚୋର। ଚୋର। ଚୋର ସାଙ୍ଗେ କେବେ ଦୟା ଧର୍ମ ନାଇଁ ଥାଏ। ନାଇଁ, ନାଇଁ। ଇଟା ତ ଚୋର ପିଲା ଏ। ସେଥିର୍ ଲାଗି ତାହାକେ ଦୟା ଧର୍ମ ନାଇଁ, ବୁଢ଼ା ବୁଢ଼ୀ ଲୋକକେ ଡାକିଛେଁ। 500 ଗୋଟେ ଛାଣି ଦେଇଥିସି ଆରୁ 250 ନେସି ବଲବା ଚୋର। ହେନ୍ତା ପିଲା ଗୋ ଇଟା। ଇଟା ବଡ଼ା ତୁମେ ନି ଜାନ ଏ ପିଲାର କଥା। ସେଥିର୍ ଲାଗି ଗୋ ମାମୁଁ, ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା। ହଁ। ତସ୍କର ମାନେ ହେଲା ଗୁଟେ ଚୋର। ଚୋର। ଚୋରର ଫାରେ କେବେ ଦୟା ଧର୍ମ ନି ଥି। ନି ଥି। ଦୁର୍ଜନ ମାନେ ହେଲା ଗୁଟେ ଦୁଷ୍ଟ ଲୋକ। ହଁ। ପିଲା ତ ହେନ୍ତା ବି ଛୁଆ ଦିନୁ ଦୁଷ୍ଟ ଲୋକ। ଏ ବୁଆ, କେତେ ମା, ଦିନେ ଆମେ ଗାଧୁଥିଲୁ, ମକର ମକର ସବୁ ସେ ତାକର ରାଧା ମାଇ ସାଙ୍ଗେ ମିଶିକରି ଆମର ଛିଡ଼ା ଫଟା ଯେନ୍ କାଲେ ବେଟି କରି ନେଇଥିଲା ଏଇ ପିଲା ବେଲେ ତୁମେ ବଲେ ଏଟା ବଲସ କେଁ? ତମେ ଖବରା ଚୋର। ନାଇଁ ସଖା। ଯଦି ବି ଚୋରଲ ସେଟା ପବନ ଉଡ଼ି ନେଇଥିଲା। ଯଦି ବି ଚୋରଲ ବୋଲେ ଲେଡିଜ ଲୋକଟା କିଆ ଚୋରଲ? ମକେ ଫୋନ କରିଛି ତ। ସେଥିର୍ ଲାଗି କହେସର୍ ମାମୁଁ। କାଁ ବୋଇଲେ? ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା। ଦୁଷ୍ଟ ଲୋକର ପାଖେ କେବେ କ୍ଷମା ଗୁଣ ନି ଥାଏ। ବେଶ୍ୟାନାଞ୍ଚ କୁତୋ ସ୍ନେହ, ସତ୍ୟାଞ୍ଚ କାମିନଃ। ବେଶ୍ୟାନାଞ୍ଚ ମାନେ ଗୁଟେ ବେଶ୍ୟା ଲୋକର ସାଙ୍ଗେ ତୁମେ ଯେତେ ବି ଭାବ ବିଶ୍ୱାସ ରଖିଥ, ହେ ଛନେ ଘଡ଼େକର ଲାଗି, 5 ମିନିଟର ଲାଗି, ଇଟା ତ ବେସୁଆ ହରିଆ ଗୋ ମା। ମତେ ଡାକଲେ ବୃନ୍ଦାବନକେ, ମୋର୍ ସାଙ୍ଗେ ଭାବ ପିରତି କଲେ, ସେ କଥାକେ ମୁଇଁ ସୋର କଲି ଆର୍ ମତେ ଭେଲ ଡାକୁଛନ୍ ଗା, କିଛି କିଛି ବେଲ ହେବା କେ ବଏନି। ଆଇନି ଯେ ଆର୍ ଅଲଗା ଆଡ଼କେ ନମ୍ବର ଲଗେଇଛନ୍। ସଖା, ଆମର୍ ଦୁତିର କଥାକେ ମନ ପଡ଼ିକରି ମତେ ଛୁଆମାନଙ୍କର କଥା ଟିକେ ମନେ ପଡ଼ିଗଲା। ଛୁଆ ଅଛନ୍ ତାହେଲେ ଛୁଆ ଲୋକର କଥା। ଯେହେତୁ ସ୍କୁଲ ବି ଦେଖନି ସଖା, ଟିକେ ମତେ ମନେ ପଡ଼ିଗଲା। ଇ କ୍ୟା କଥା, ଇ ଛୋଟ ଛୋଟ ଛୁଆମାନେ ଯେତେବେଲେ ସେନ୍ତା ସ୍କୁଲକେ ପାଠ ପଢ଼ି ଯାଉଥିଲେ। ମଧ୍ୟାହ୍ନ ଭୋଜନ ଦଉଥିଲେ ଯେ କେନ୍? ନାଇଁ ସଖା, ଆଜ୍ଞାମାନେ ଗୋଟେ କାହାଣୀ ଶୁଣୁଥିଲେ। ଏ, କାହାଣୀ କଥା କିଏ ନାଇଁ ଜାନେ। ମାଷ୍ଟର ଆଜ୍ଞାମାନେ ଛୁଆମାନକେ କାହାଣୀ ଶୁଣୁଥିଲେ। ଇହାଦେ ମୁଇଁ କହି ଦୁଛେଁ। ଗୋଟେ ସହରେ ଥିଲେ ଯେ ବୁଢ଼ା ବୁଢ଼ୀ ଦୁଇଟା, ପିଠା ପୋଡ଼ା ହେଲେ ତିନିଟା, ଖାପେ ଖାପେ ଖେଲେ। ହେ କଥା, ହେନ୍ତା ନାଇଁ ସେ ସଖା। ସେ କାହାଣୀ ନାଁ ହେଲା, ଇଟା ଇଂରାଜୀ ଶିକ୍ଷା। ବୁଢ଼ା ବୁଢ଼ୀ ଖେଲେ। ମାନେ, The Lion versus Rabbit story. Yes, yes. English ବି କହେସନ୍ କହି ବାବୁ। ଗୁଟେ ସିଂହ ଆର୍ ଗୁଟେ ଠେକୁଆର କାହାଣୀ କଥନ, The Lion versus Rabbit story. କିପରି ଭାବରେ? କିପରି ଭାବରେ? ଇତ୍ର ଶାଶୁର ସୀସା ଦିନେ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଦେଖ ବନ ରାଜା ସେଠାରେ ଅଛଇ, ସେଠାରେ ଅଛଇ କି ହୋ, ସେଠାରେ ଅଛଇ। ଇଟା ହେଲା ସାହିତ୍ୟିକ ଭାଷା। ସାହିତ୍ୟିକ ଭାଷା। ହଁ, ତ୍ରୋଷା ମାନେ ହେଲା ଶୋଷ। ଶୋଷ। ସୀସା ମାନେ ହେଲା ଗୁଟେ ଠେକୁଆ। ଠେକୁଆ। ଅରଣ୍ୟ ମାନେ କହେସନ୍ ଜଙ୍ଗଲ। ଜଙ୍ଗଲ। ଆଉ ପୋଖରୀ ମାନେ ହେଲା ଗୁଟେ ବନ୍ଧ। ବନ୍ଧ। ତ ଗୁଟେ ଜଙ୍ଗଲ ଭିତରେ ଗୁଟେ ଠେକୁଆକେ ଶୋଷ ଲାଗଲା ଯେ, ବନ୍ଧ ଗୁଟେ ଦେଖା ପାଇକରି ପାଏନ୍ ପିଇବା ଲାଗି ଯାଉଛେ ସେ। ଯାଉଛେ, ଯାଉଛେ। ହେଲେ ଠେକୁଆ ନି ଜାନବା ସେନେ ବନର ରାଜା ସିଂହ ଅଛି। ହଁ। ସିଂହ ଯେତେବେଲେ ଦୁରିଆନୁ ଠେକୁଆକେ ଦେଖା ପାଇଲେ। ହଁ, ଦେଖିଦେଲା। ଆହା, ଏଡ଼େ ବଡ଼ ଛୋଟ ଜୀବଟେ ପାଏନ୍ ପିଇବା ଲାଗି ଆଉଛି। ଆଉଛେ, ଆଉଛେ, ଆଉଛେ। ଇ ଯଦି ମତେ ହଠାତ୍ ଦେଖିଦେବା, ହଁ, ପାଏନ୍ ଆର୍ କାଣା ପିଇବା? ଆପନେ ଆପ୍ ବେହୋସ୍ ହେଇକରି ହାର୍ଟ ଚୋକ୍ ହେଇକରି ମରିଯିବା। ଜୀବରେ ଦୟା ମରଣରେ। ହଁ, ବଡ଼ ଲୋକର ବଡ଼ ବିଚାର କିନି ଗୋ ଧନ। ହେଥିର୍ ଲାଗି କାଣା କଲେ ରାଜା, ମୁଇଁ ଟିକେ ବରଗଛ ତଲେ ଟିକେ ଲୁକି ଦେସି, ପୁରା ପାଏନ୍ ପୁନା ଟିକେ ପିଓ ଆର୍ ହେଲେ ଯୋ। ଯୋ ବୋଇଲେ, ଆର୍ ବନ ରାଜା କାଣା କଲେ? କାଣା କଲେ? ଇ ଦେଖ ଦେଖ ବନ ରାଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ, ଲୁଚିଲା ତୁରିତ, କିଆ ଲୁଚିଲା ତୁରିତ। ବନ ରଜା ଯେତେବେଲେ ଚାଲବା ଲାଗି ଯାଉଛ, ଆପଣମାନେ ଦେଖିପାରୁଥିବେ ଜଙ୍ଗଲ ମାନଙ୍କରେ ଶୁଖା ପତର ରହେସି। ଶୁଖା ପତର ମାଡ଼ି ଦେଲେ ଖଡ଼ ଖାଡ଼ କଲେ ହେ ଶବ୍ଦ ଥି ଠେକୁଆ ଭାଗି ବି ଯିବା। ବୋ ପୁରା ପାଏନ୍ ପୁନା ଟିକେ ପିଇକରି ଯୋ ବୋଇଲେ, ଆର୍ କେନ୍ତା ବତରେ ଗଲେ ଧର ଗୋ। କେନ୍ତା ବତରେ? ଆହା ଦେଖ, ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ, ଧୀରେ ଧୀରେ ବୃକ୍ଷ ତଳେ ବସିଲା ତୁରିତ। ରାଜା। ସିଂହ ଯେତେବେଲେ ଯାଇକରି ବଡ଼ ବରଗଛ ତଲେ ଲୁକି ଗଲା ସଖା, ଏନ୍ତା ଠେକୁଆ ଫୁଦୁକ ଫୁଦୁକ ଡେଗିକରି ଆଗକେ ଆସଲା। ଆସଲା। ସେ ପାନ୍ ବନ୍ଧ ପାଖକେ ପହଞ୍ଚିଛେ, ହଁ। ଆର୍ ପେଟେ ପାନ୍ ପିଇଲା ସଖା। ଓଏ ହେ, ଠେକୁଆର ପେଟେ ତ କଣା ଥିଲା ଯେ ପାଇପ୍ ଲଗାଲା ଆର୍ ପେଟେ ପାଇପ୍ ଘିଚଲା। ହେନ୍ତା ନାଇଁ ସେ ସଖା, ତାଙ୍କର ଥୁତୁମାତି ଆମୁ ଆମୁ କରି ପିଇଲେ, ପେଟ୍ ପୁରତୁନ୍ ପିଇଲେ। ପେଟ୍ ପୁରତୁନ୍ ପିଇଲେ ବଲ୍। ତାର ମେଛା ଟିକେ ଟିକେ ତରାତି ଗୁଟେ ଗୁଟେ ପାଏନ୍ ବୁନ୍ଦା ଥିଲା, ଟିକେ ଫୁଚି ଫୁଚା ଟିକେ ହେଲା, ଟିକେ ଧୁନି ଧୁନା ଟିକେ ହେଲା। ହଁ। ଏନ୍ତା ବାହାକେ ଟିକେ ପିଟି ପୁଟା ଟିକେ ହେଲା ସଖା। ପିଟି ପୁଟା ଟିକେ ହେଲା, ଆର୍ ଏନ୍ତା କରି ବରଗଛକେ ଦେଖିକରି କାଁ ବୋଲୁଛେ? ନି ରେ ସିଂହ, ମତେ ଦେଖିକରି ବରଗଛ ତଲେ ଲୁକୁଛୁ, ତତେ କେନ୍ ସିଂହ ବନାଲା, କେନ୍ ରାଜା ବନାଲା? ଏ ପାଣି ଖାଇ ସସା ଦେଖ ଶିଙ୍ଗକୁ ଝୁଙ୍କିଲା, ଆହା ଶିଙ୍ଗକୁ ଝୁଙ୍କିଲା। ମତେ ଦେଖି ବନ ରଜା ଡରି ପଲାଇଲା। ଆରେ ଡରି ପଲାଇଲା କି ହୋ, ଡରି ପଲାଇଲା, ଆହା ଡରି ପଲାଇଲା। ମତେ ଦେଖି ବନ ରାଜା ଲୁକି ପଲାଇଲା। ସିଂହ ଦେଖ ଭାବିକରି ନାଇଁ ଗା, ମୁଇଁ ଟିକେ ଲୁକି ଦେସି, ଠେକୁଆ ପାଏନ୍ ପୁନା ଟିକେ ପିଇକରି ଯୋ ବଏଲା କି, ଉଲ୍ଟିଆ ଠେକୁଆ ପାଏନ୍ ପିଇକରି ସିଂହକେ କାଁ ବୋଲୁଛେ, ଏ ସିଂହ, ମତେ ଦେଖିକରି ବରଗଛ ତଲେ ଲୁକୁଛୁ ବୋଲୁଛେ। ଠେକୁଆ କାହିଁ, ସିଂହର କାହିଁ? ଇଟା ସିଂହ ଆର୍ ମୁଇଁ ଠେକୁଆ। ସିଂହର। ଠେକୁଆକେ ମତେ ଡାକିଛେ ଇଟା। ଆରେ ଠେକୁଆ, 5-10 ଟଙ୍କା କମାବୁ ଆର୍ ଯିବୁ ବୋଲିକରି ମତେ ଡାକିଛେ, ସେ ପରା। ହେନ୍ତା ନି ସେ ଗୋ ଧନ। ହେନ୍ତା ନି ସେ ଗୋ ଧନ। ବାବୁ, ଯେ ଗୁଟେ କଥା ଗୋ ପିଲା। ତମକୁ ଜାଣା ପଚରିଛୁଁ ସେଟା। ଆଗୋ ପିଲା। ହଁ, ହଁ। ଆରେ ବୁରଲଟି ନାଇଁ ହେ ବୁକଟି, ଇ କରିଦେମି କୁଟକୁଟି। ମତେ କୁଟକୁଟି। କେତେଟା ଲୋକକେ ମୁଇଁ କୁଟକୁଟି କରିନି। ଆଗ ତୁମେ ତ ରିଚେ ଅଛ, ସୁରୁ ଅଛ, ଛୋଟ ଅଛ। ତୁମର ନୁଆର କେଡ଼େ କେଡ଼େଟା ମୁଇଁ ଖାଇ ଦେଇଛେଁ, ଗଲେଇ ଦେଇଛେଁ। ଗଲେଇ ଦେଲି ନ। ଆରେ ବୁରଲଟି ନାଇଁ ହେ ବୁକଟି, ଇ କରିଦେମି କୁଟକୁଟି। ମତେ କୁଟକୁଟି। ଆଗ ଗୁରୁ ସେବିଥିଲେ ଜ୍ଞାନ ପାଇଥିଲେ, ସତେ ସାଇ ମରେ ସାଙ୍ଗେ ହେବୁ କଟିରେ, ଆରେ ମୂର୍ଖ ଅଧମ। ସତେ ମୋର୍ ସାଙ୍ଗେ ହେବୁ କଟିରେ, ଆରେ ମୂର୍ଖ ଅଧମ। ଏ ମିଛେ ମିଛେ ଏସୁ ଗୋ, ମିଛେ ମିଛେ ଏସୁ, ମିଛେ ମିଛେ ଏସୁ ଗୋ, ମିଛେ ମିଛେ ଏସୁ। ଏ ମିଛେ ମିଛେ ହେସୁ ହିନି ମାନରେ, ଆରେ ମୂର୍ଖ ଅଧମ। ବାବୁ ଗୋ, ଜାନି ବିଚାରି କରି ମନ୍ ନାଇଁ ଲାଗବ। ମୁଇଁ ମୋର୍ ଦେଢ଼ ଶଶୁର ମନକେ ଯେ ନି ଛାଡ଼ବାର ଦେଇଛେଁ ମୋର୍ ଦିନେ ନି ଗୋ। ଆ ତତେ କରିଦେମି କୁଟ କୁଟି, ଆ ତତେ କରିଦେମି କୁଟ କୁଟି ଗୋ ଗୋପ। ମତେ ଏକଲା ଆଇଛେ ବୋଲିକରି ଭାବୁଛ ଆର୍ ଡରୁଛ କେଁ? ଆମର୍ ଘରବାଲା ବି ଆଇଛେ। ତମର୍ ଘରବାଲା ଥିଲେ। ଦେଖି ନଉଛେ ତମକୁ, ମେଢା ଆନି ଯିବା ଇହାଦେ ଦେଖୁ ତ। ଆ ତତେ କରିଦେମି କୁଟ କୁଟି ଗୋ ଦୁତି। ତୁଇ ତ ସୋମବାର ଘର ଦୁଏ ଘର କାଲି ମାଇ ଛେଲପେଠି। ତୁଇ ତ କାଲି ମାଇ ଛେଲପେଠି। ମତେ ତୁମେ କୁଟକୁଟି କରବ। ଇଆଡ଼େ ସିଆଡ଼େ ନାଇଁ ଭୁଲା ହୋ। ହଁ। ତମକୁ ଜାଣା ପଚରିଛେଁ ସେଟା କହ, ଚାରି ଯୁଗ ବେଲେ ଜନ୍ମ। ଚାରି ଯୁଗେ ମୁଇଁ କେନ୍ କେନ୍ ରୂପେ ଜନ୍ମ ହେଲି, ମୋର୍ ମାତା ପିତା ମାନଙ୍କର ନାଁ କାଏଁ ନା? କାଏଁ ନା? ଚାରି ଯୁଗର ଜନ୍ମ କଥା ଟିକେ କୁହ, ତାପରେ ଭିଟ ସାକ୍ଷାତ ହେମା। ତାରପରେ ଯା କଥାବାର୍ତ୍ତା ଆଗକେ ଯିବା ବୋଲଛେ। ହଁ, ହଁ। ଆଗୋ ଲଲିତା ଦୂତୀ ଆସିଅଛି ମୁହିଁ ଆଦ୍ୟ ଜନ୍ମ କଥା ଶୁଣ ମାଧଇ। ହଁ, ହଁ। ଆଗୋ ସତ୍ୟରେ ଗୋଲକପୁରେ ଜନ୍ମ। ଆଗୋ ସୁନୀତି ବୋଲି ଅଛି ମୋର ନାମ ଗୋ, ଅଗ୍ନିକା ଋଷି ମୋର ପିତା। ହଁ, ହଁ। ଆଗୋ ସତ୍ୟରେଖା ବୋଲି ଗୋ, ପିଲା ମୋର ମାତାଙ୍କର ନାମ। ହଁ, ହଁ। ମାଘ ମାସରେ ଜନମ, ମାଘ ମାସରେ ଜନମ ଶ୍ରୀପତି। ଦ୍ୱାଦଶୀ ସେ ତିଥି ଶୁକ୍ଳ ଦ୍ୱାଦଶୀ ସେ ତିଥି ଶ୍ରୀପତି। ଆଗୋ ପିଲା। ହଁ, ହଁ। ସତ୍ୟ ଯୁଗେ ଗୋଳକ ଧାମରେ ଜନ୍ମ ହେଇଥିନି। ମୋର୍ ନାଁ ହେଲା ଯେ ସୁନୀତି। ହଁ, ହଁ। ମୋର୍ ପିତା ହେଲା ଯେ ଅଗ୍ନିକା ଋଷି। ହଁ। ମୋର୍ ମାତା ହେଲା ଯେ ସତ୍ୟରେଖା। ସତ୍ୟରେଖା। ଇଟା ହେଲା ସତ୍ୟ ଯୁଗର କଥା। ଆଉ ମାଘ ମାସ ଜନ୍ମ ହେଇଥିଲ। ସମିତି ନାଇଁ ସେ। ସୁନୀତି, ସୁନୀତି। ମୁଇଁ ସମିତି ହେଇଥିଲା, ଏ ବେଲେ ସରପଞ୍ଚ ଇଥର ହେବା। ହଁ, ଆସିଗଲା ତ୍ରେତୟା। ମାଘ ମାସରେ ଜନ୍ମ ହେଇଥିଲି, ଶୁକ୍ଲ ଦ୍ୱାଦଶୀ ତିଥି ଲାଗିଥିଲା, ଜନ୍ମଟା ହେଇଥିଲି। ହଁ, ହଁ। ଆଗୋ ତ୍ରେତୟା ଯୁଗରେ ଅଯୋଧ୍ୟା ନଗରେ ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। କାଁ ବଏଲ? ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ରୂପେ ଜନ୍ମିନି ଅଯୋଧ୍ୟା ନଗରେ। ଅଯୋଧ୍ୟା ନଗରେ ଯେତେବେଳେ ଅଶ୍ୱମେଧ ଯଜ୍ଞ ହେଇଥିଲା, ସେଇ ସମୟରେ ହେଇଥିଲ। ତ ମା ଦୂତୀ ଗୋ, କହ ଗୋ। କେତେ ମୋହନ କେତେ ରତି ସୁନା ଆଣିକରି ଗଢ଼ିଥିଲେ। ସେ ସୁନା ମାନେ କାଁ କାଣା ହେଇଥିଲା? ଆଜି ଛାଡ଼ାତି ନାଇଁ ନ ସଖା। ଛାଡ଼ାତି ନାହିଁ। ଯେତେବେଲେ ସୁବର୍ଣ୍ଣର ପିତୁଲା ବନେଇଥିଲେ। ହଁ, ହଁ। କେତେ ସୁନା ଲାଗିଥିଲା? କେତେ ମୋହନ କେତେ ରତି ଆଣିଥିଲେ? ସେ ସୁନାଟା 22 ମୋହନ 7 ରତି ସୁନା ଆଣିଥିଲେ। 22 ମୋହନ। ହନୁମାନ ନିଜେ ଯାଇକରି କିଷ୍କିନ୍ଧ୍ୟାରୁ ସୁନାଟା ଆଣିଥିଲେ। ସୁନା ଆଣିଥିଲେ। 7 ମୋହନ 7 ରତି ସୁନା ସୁବର୍ଣ୍ଣ ପିତୁଲାରେ ଲଗା ହେଇଥିଲା। ହଁ, ହଁ। ବଚଲା 15 ମୋହନ। 15 ମୋହନ କାଣା 15 ମୋହନ ଯେତେବେଲେ ବଚିଗଲା, ହଁ, ହଁ। 5 ମୋହନକେ ଗଲାଥି ପିନ୍ଧବାର ହାର ବନେଇଥିଲେ। ହାର ବନେଇଥିଲେ। ହାର ବନେଇ କରି ହନୁମାନ ନିଜେ କାରିଗର ହେଇଥିଲେ। ହଁ, ହଁ। ହନୁମାନ ନିଜେ ଗଢ଼ିଥିଲେ। କାଏଁ କରି ବୋଲେ ସର୍ବପ୍ରଥମରେ ସୀତା ମାତାକେ ଅଶୋକ ବନେ ହନୁମାନ ଏକା ଯାଇକରି ଦେଖିକରି ଆଇଥିଲେ। ହନୁମାନ ଦେଖିଥିଲେ। ସେମାନକେ ସୋର କରି କରି, ଭାବି ଭାବି କରି, ସୋର କରି କରି ତାଙ୍କର ପିତୁଲାକେ ବନେଇଥିଲେ। ହଁ, ହଁ। ଯେତେବେଲେ ବନାଲେ, 5 ମୋହନକେ ହାର ବନେଇ କରି ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇଥିଲେ। ହଁ, ହଁ। ଆର୍ ରହିଗଲା 10 ମୋହନ ସୁନା। 10 ମୋହନ ସୁନା। ସେ 10 ମୋହନ ସୁନାକେ ଆମେ ଗହନା ବୁଟା କନୁ, ଆର୍ ତ ମାମୁ ଘର ସାଙ୍ଗେ ଚଲୁଛୁ ନାଇଁ ଗୋ ମାମୁ। ନାଇଁ, ନାଇଁ, ହେନ୍ତା ବୋଇଲେ ନି ହୁଏ। ତମେ ଗହନା ବୁଟା କରି ଖାଇଦେଲ। ଏବେ ତ ଲାଖେ 5 କି ଲାଖେ 6 ପଲେଇ ଗଲା। ନାଇଁ, ନାଇଁ, ସେ 10 ମୋହନ ସୁନା କାଣା ହେଇଥିଲା ଯେ, ଇଟା କଥା କହ। ହଁ, ହଁ। 10 ମୋହନ ସୁନାକେ ପାଞ୍ଚ ଭାଗ କଲେ। ସବୁ ଦୁଇ ଦୁଇ ମୋହନ କଲେ। ହଁ, ହଁ। ପାଞ୍ଚ ବଟା ଯେତେବେଲେ କରିଦେଲେ, ହଁ। ଦୁଇ ବଟାକେ ହନୁମାନ ଫେର ତାଙ୍କର ବାହୁଟି କରିଥିଲେ। ବାହୁଟି କଲେ। ଦୁଇ ବଟା ବୋଇଲେ ଦୁଇ ଦୁଇ ମୋହନକେ ଚାର ମୋହନ ହେଲା। ଚାର ମୋହନ ହେଲା। ଚାର ମୋହନକେ ଗୁଟେ ଗୁଟେ ହାତେ ଦୁଇ ଦୁଇ ମୋହନ, ଦୁଇ ଦୁଇ ମୋହନ କରି ଦୁଇଟା ବାହୁଟି କଲେ। ବାହୁଟି କଲେ। ହଁ, ହଁ। ତିନ ମୋହନକେ ତାଙ୍କର କିରଟି କଲେ, ମୁଡ଼େ ଯେନ୍ ପିନ୍ଧସନ୍ କିରଟି। ହଁ, ହଁ। ରହିଗଲା ତୁମର କେତେ? 10ରୁ ଯଦି 7 ଗଲା ବେଲେ? 7 ଗଲା 3। 3 ମୋହନ ବଚଲା। ହଁ। 3 ମୋହନ ସୁନାକେ କାଏଁ କଲେ, ଦିନେ ରାବଣ ଆସିକରି 2 ମୋହନ ସୁନା ଚୁରେଇ ନେଇଥିଲା। ହଁ, ହଁ। ସେ 2 ମୋହନ ସୁନା ଯେତେବେଲେ ଚୁରେଇ ନେଲା, ରାବଣ ତାର ସିଂହାସନ ବନେଇଥିଲା 1.5 ମୋହନକେ। 1.5 ମୋହନକେ। 1.5 ମୋହନକେ ବନେଇଥିଲା ସିଂହାସନ। ହଁ। ଅଧା ମୋହନ ଯେନ୍ଟା ବଚିଥିଲା ତାର ସୁବର୍ଣ୍ଣ ଲଙ୍କାରେ ଲଗେଇଥିଲା। ଗୁଟେ ମୋହନ ଲାଷ୍ଟକେ ବଚିଗଲା ଯେ ଗୁଟେ ସୁନାରୀକେ ଦେଇଥିଲେ, ସେଟା ହନୁମାନ ନିକରେ ନିଜେ ଦେଇଥିଲେ। ସେ ସୁନାରୀର ନାଁ ହଉଛେ କାଶୀ। କାଶୀ। ବାବୁ ଗୋ, ହଁ, ହଁ। ଆଗୋ ତ୍ରେତୟା ଯୁଗରେ ଅଯୋଧ୍ୟା ନଗରେ ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। ଆଗୋ ସୀତା ବନବାସ କାଲେ ମୋହନ, ଅଶ୍ୱମେଧ ଯଜ୍ଞ କାଲେ ଶ୍ରୀରାମ ଗୋ ଧରିଥିଲ ମୋର ହାତ। ମୋର ଡେନା ଧରିକରି ଚିପି ଦେଇଥିଲେ ଯେ ଡେନା ଗୋଟେ ଶୁଖି ଯାଇଛେ ତାଲି ଦେଖୁଛ। ଶୁଖିଛେ। ହେ ଗୋ, ଶୁଖିଛେ, ଶୁଖିଛେ। ସତ୍ ନି କରବା। ହଁ, ଶୁଖିଛେ। ଆଗୋ ଧରିଥିଲ ମୋର ହାତ, ଆଗୋ ବୈକୁଣ୍ଠ ଯିବାରେ ଗୋ, ପିଲା କହିଲ ମୋ ଠାରେ। ଆରେ ଦ୍ୱାପରେ ହେବା ମିଲନ ଦୁଇ ଜନ, ମନ କର୍ଣ୍ଣ ଦେଇ ଶୁଣ ଗୋ। ଆଗୋ ବାବୁ। ହଁ, ହଁ। ଇଟା ହେଲା ମୋର୍ ତ୍ରେତୟା ଯୁଗର କଥା, ଯେତେବେଲେ ମତେ ସୁବର୍ଣ୍ଣ ପିତୁଲା ବନେଇକରି ସୁବର୍ଣ୍ଣ ସୀତା ବନାଲ। ହଁ, ହଁ। ଆର୍ ସେ ଯୁଗେ ମତେ ତୁମେ ଜୀବଦାନ ଦେଇକରି, ତୁମେ ବଚିଥିବ, ଦ୍ୱାପର ଯୁଗେ ଭେଟ ହେମା ବଏଲ। ଆର୍ ବରଦାନ ଦେଇକରି ଆର୍ ମତେ ବରଦାନ ଦେଇକରି ସ୍ୱର୍ଗକେ ଯାଇଥିଲ। ଯେ ଧନ ଗୋ, ଦ୍ୱାପର ଯୁଗେ କାଣା ହେଲ? ଦ୍ୱାପର ଯୁଗେ ମୁଇଁ କାଣା ହେଇଥିଲି? କାଣା ହେଲ? ଦ୍ୱାପର ଯୁଗେ ଆର୍ ମୁଇଁ, ଏଟା ତ ଦ୍ୱାପର ଯୁଗ ଚାଲିଛି, ଦ୍ୱାପର ଯୁଗ ଅଛି। ଆଗୋ ଦ୍ୱାପରେ ଜନ୍ମିଲି ହିଙ୍ଗୁଳା ଗ୍ରାମେ, ଲଲିତା ନାମ ବହିଲି ଏ ସ୍ଥାନେ। ଆଗୋ ସୁରସେନ ବୋଲି ମୋହର ପିତା, ଗନ୍ଧର୍ବୀ ଅଟଇ ମୋହରି ମାତା ଗୋ, ନୀଳସେନ ମୋର ପତି। ଇ ତମର ମା ଗନ୍ଧରୀ ଏ? ତୁମର ମୁଡେ ତମକୁ ମୋର ମା ଗନ୍ଧରୀ ବୋଲଛେ ଗୋ। ଇ ଜନ୍ କହେଲା ଯେ ଗନ୍ଧର୍ବୀ ବୋଲୁଛେ, ଗନ୍ଧର୍ବୀ। ଇ ତୋର ମା ଗନ୍ଧରୀ। ମୋର ମା ଗୁଟେ ଗନ୍ଧା କେ ଗୋ, ଏ ମା ଗୋ। ଏ ମୋର୍ ଭିତର କେ ସମୁଥିଲା, ମୁଇଁ ମନା କରିଦେଲି, ମୋର୍ ଭିତର କେ। ଆଗୋ ବାବୁ, ଆଗୋ ପିଲା। ହଁ, ହଁ। ଆଗୋ ଦ୍ୱାପରେ ଜନ୍ମିଲି ହିଙ୍ଗୁଳା ଗ୍ରାମେ, ଲଲିତା ନାମ ବହିଲି ଏ ସ୍ଥାନେ। ଆଗୋ ସୁରସେନ ବୋଲି ମୋହର ପିତା, ଗନ୍ଧର୍ବୀ ଅଟଇ ମୋହରି ମାତା ଗୋ, ନୀଳସେନ ମୋର ପତି। ହଁ, ହଁ। ଆଗୋ ହସ୍ତା ଚନ୍ଦ୍ରବାରେ ଜନମ ଲଭିଲି। ତୋତେ ବୁଝାଇ କହିଲି ବାପ ଧନ ଗୋ, ବୁଝ ଦେଇ କରି ମନ। ଆଗୋ ବାବୁ। ହଁ, ହଁ। ଆଗୋ କଲିରେ ଭଲାଟ ନଗରେ ଜନମ, ରମ୍ଭା ଦେବୀ ଅଟେ ମୋହରି ନାମ। ଆଗୋ ସୁରେଶନ ବୋଲି ମୋହର ପିତା, ସୁଶାନ୍ତା ବରିଣ ମୋହରି ମାତା ଗୋ, ଆଷାଢ଼ ଶୁକ୍ଲ ସପ୍ତମୀ। ଆଗୋ ହସ୍ତା ଚନ୍ଦ୍ରବାରେ ଗୋ, ପିଲା ଜନମ ଲଭିଲି। ତୋତେ ବୁଝାଇ କହିଲି ବାପ ଧନ, ଲେଖେ ବିବିଷଦହୀନ ଗୋ।